ཨི་བོ་ཨ་ཀ་ཤ་ཝཱ་ཎི་ལེ་ཨིན། ཀ་ས་ཏང་ཞ་རང་ཕུན་ཚོགས་ཆོས་རྒྱལ་ན་གནས་ཚུལ་ཚང་ན་མཛད། སྲིད་བློན་ན་རེན་དྲ་མོ་དིས་དེ་རིང་པོར་བི་ལར་རི་ནང་ང་བིར་ས་ཝར་ཀར་འཛམ་གླིང་སྤྱིའི་ལྡན་ནི་གནམ་གྲུ་ཐང་ངི་སོ་མ་གྲུབ་སྟེ་ཡོད་མཁན་ཨིན་ཊི་གྲེ་ཊེཌ་ཊར་མི་ནལ་བིལ་ཌིང་ངི་འགོ་འཛུགས་རྟེན་འབྲེལ་བི་ཌིའོ་ཀོན་ཕ་རེན་སིང་བརྒྱུད་དེ་མཛད་ཅེས་ཨིན་ནོག། ཨི་བིལ་ཌིང་སོ་མ་བོ་སྒོར་བྱེ་བ་710འི་འགྲོ་སོང་ངི་ཀ་གྲུབ་སྟེ་ཨིན་ནོག། ཨི་གནམ་གྲུ་ཐང་བོ་ཨན་ཌ་མན་དང་ནི་ཀོ་བར་མཚོ་གླིང་གུན་དང་མཉམ་པོ་ཀ་ནེག་ཊི་བི་ཊི་རྒྱས་པ་ཅོ་ཅེས་སི་ཐོག་ག་ཁག་ཆེན་མོ་ལེབ་ཅེས་ཨིན་ནོག། གནམ་གྲུ་ཐང་ངི་ཊར་མི་ནལ་བིལ་ཌིང་སོ་མ་བོ་ས་ཀྱད་སྐུ་ཝེར་མི་ཊར་40000དང་རྒྱབ་གེ་ཀ་གྲུབ་སྟེ་ཡོད་དེ་ནོག། ཡང་ཨི་བིལ་ཌིང་ངི་ཀ་ལོ་འཁོར་རི་ནང་ང་བེས་པ་50ཆ་ཡོང་བཏང་ཐུབ་ཅེས་སི་ཁྱུད་ཡོད་དེ་ནོག། སྲིད་འཛིན་དྲོ་པ་དི་མུར་མུས་དེ་རིང་རྒྱལ་ས་ནིའུ་དིལ་ལི་ནང་ང་བྷུ་མི་ས་མན་2023མི་སོལ་རས་བགོས་ཏེ་སལ་ལ་མཛད་ཅེས་ཨིན་ནོག། ཌི་ཇི་ཊལ་ཨིན་ཌི་ཡ་བྷུ་མི་རི་ཀོཌ་ཨ་དུ་ནི་ཀི་ཀ་ར་ནི་ནང་ང་ཕྱག་ལས་གང་ཤན་མཛད་ཅེས་པོ་རྒྱལ་ཁག་གི་ཅིཕ་སེ་ཀྲེ་ཊརི་དགུ་དང་རྫོང་དཔོན་68གུན་ལ་བྷུ་མི་ས་མན་པུ་རུ་སྐར་བགོས་ཏེ་སལ་ལ་མཛད་ཅེས་ཨིན་ནོག། ཇལ་ཇི་ཝན་མི་ཤན་ནི་འཆར་གཞིའི་ནང་ལོགས་ཀ་ལེ་རྫོང་ངི་ནང་ང་ལས་གུན་ཙམ་ཞིག་གྲུབ་སྟེ་ཡོད། ཏེའི་སྐོར་ལ་རྫོང་དཔོན་སན་ཏོཤ་སུག་དེ་བས་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ནོག། ཚོགས་པའི་ནང་ང་རྫོང་ཁག་དང་སབ་ཌི་བི་ཞན་ནི་ནང་ང་འཐུང་ཆུའི་ལས་ཁུངས་ངི་འབྲེལ་ཡོད་དཔོན་པོ་གུན་དང་མཉམ་པོ་གསུང་གྲོས་མཛད་དེ་ནོག། ཁོང་ངིས་འབྲེལ་ཡོད་ལས་ཁུངས་ངི་ལས་བྱེད་པ་གུན་ལ་ལས་ཚིར་གུན་མགྱོགས་པ་གྲུབ་བཅུག་ཅེས་དང་ལས་ཅོ་མཁན་མི་ཉུང་ངི་དཀའ་ལས་དང་ཨ་དར་རྐང་ཅེས་ལས་གུན་དང་འབྲེལ་ཡོད་དོན་ཚན་གུན་མགྱོགས་པ་སེལ་ཏེ་ཇལ་ཇི་ཝན་མི་ཤན་འཆར་གཞིའི་ལས་ཚིར་གུན་དུས་སི་ཀ་གྲུབ་ཅེས་ལ་བཀའ་སྤེལ་ཏེ་ནོག། ཨིན་ན་ཚོགས་པའི་ནང་ང་རྫོང་དཔོན་ནི་ལེ་སུ་པར་ཨིན་ཊེན་ཌིང་ཨིན་ཇི་ནེར་ལ་ཐེ་རེ་ལ་ཡོད་མཁན་ནི་འཆར་གཞི་གུན་ལས་ལ་ནང་བ་སལ་ཅེས་དང་གཞན་ཡང་འཆར་གཞི་གུན་ཇུ་ལའི་ཟླའི་ཚེས་31ཚུགས་པ་གྲུབ་བཅུག་ཅེས་ལའང་བཀའ་སལ་ཏེ་ནོག། ཁོང་ངིས་འཐུང་ཆུའི་ལས་ཁུངས་ངི་སུ་པར་ཨིན་ཊེན་ཌིང་ཨིན་ཇི་ནེར་ལ་ལས་ཅོ་སའི་གནས་སི་ཀ་གཟིགས་རྟོག་དུས་རྒྱུན་མཛད་དེ་འདུག་ཅེས་དང་གལ་ཏེ་ལས་སྤུས་དག་པོ་མ་ཅོ་ཡོད་ན་ཏེ་གུན་ནི་རྒྱབ་འགལ་ལ་ལས་ཚིར་ཧྲུལ་ཅེས་ལ་མོལ་ཏེ་ཨིན་ནོག། དེ་རིང་ཕི་ཏོག་ག་རྒྱལ་ས་ནིའུ་དིལ་ལི་ནང་ང་ཆ་ཅེས་ཅན་ནི་རཱཤ་ཊྲི་ཡ་ཇན་ཏན་ཏྲིག་གྷ་ཊ་བན་དན་NDA ཚོགས་པའི་ནང་ང་སྡེ་38གུན་ནི་ཁག་ལེན་ཅེས་སི་ཚོད་ཅོས་ཏེ་ནོག། བྷ་ར་ཏི་ཡ་ཇན་ཏ་པར་ཊི་ཁྲི་པ་ཇེ་པི་ནཌ་ཌ་འི་ཚོགས་པའི་ཚོགས་གཙོ་མཛད་ཅེས་ཨིན་ནོག། ཡང་སྲིད་བློན་ན་རེན་དྲ་མོ་དི་འི་ཚོགས་པའི་ནང་ང་ཐུགས་ས་མཛད་ཅེས་ཨིན་ནོག། ཨིན་ན་ཙོགས་ལ་འི་ཚོགས་པའི་ནང་ང་མ་ཧཱ་རཱཤ་ཊྲའི་བློན་པོ་ཆེན་མོ་ཨེག་ནཱཐ་ཤིན་ཌེ་དབུ་སྐྱོང་ཨིན་ན་ཤིབ་སེ་ན་ཐེས་ཏེ་སྡེ་མང་པོ་ཞིག་དང་ཨ་ཇིད་པ་ཝར་རི་དབུ་སྐྱོང་ཨིན་ན་NCP ཡང་ལོག་ཇན་ཤག་ཏི་པར་ཊི་རམ་བི་ལཱས་སི་འགོ་སྐྱོང་ཅི་རག་པ་སི་ཝན་ཐེས་ཏེ་གཞན་འགོ་སྐྱོང་རྒན་པ་མང་པོ་ཞིག་NDA ཚོགས་པའི་ནང་ང་ཐུགས་ས་མཛད་ཅེས་ཨིན་ནོག། ནིའུ་དིལ་ལི་ནང་ང་མདང་གསར་སྤེལ་ཚོགས་པ་ཤད་ད་མཛད་དེ་ཅིག་BJP ཁྲི་པ་ཇེ་པི་ནཌ་ཌས་སྔོན་ནི་ལོ་དགུ་ནི་ཕར་ལ་གཞུང་ཧྲུལ་རྒྱལ་ལ་ཧྲུལ་ཅེས་པའི་བཞག་སྟེ་NDA མིང་ཅན་གྱུར་ཏེ་ཨིན་ནོག་མོལ་ལ་མཛད་དོག། ཡུལ་གང་པོའི་ནང་ང་ཉི་མ་གཅིག་གི་ནང་ལོགས་ཀ་ཧ་ལམ་སྒོར་བྱེ་བ་2300ཙམ་མི་དུག་རྫས་མང་པོ་ཞིག་མེད་མཁན་ཅོས་ཏེ་ནོག། རྒྱལ་ས་ནིའུ་དིལ་ལི་ནང་ང་མདང་ཌྲག་ཊྲེ་ཕིག་ནེ་ཤ་ནལ་སེ་ཀུ་རི་ཊི་ཇོ་ཇི་ཀ་ཡུལ་ཁག་གི་ལྡན་ནི་ཚོགས་པ་ཚོགས་ཏེ་ནོག། གཙོ་གཞུང་ནང་བློན་ཨ་མིད་ཤ་འི་ཚོགས་པའི་དབུ་སྐྱོང་མཛད་དེ་ནོག། ནང་བློན་ནི་དུག་རྫས་ཅན་ནི་རྫས་གུན་མི་འོས་པའི་ཚུལ་ལ་བཙོང་ལེན་ཅོ་ཅེས་དང་བཀོལ་ལེན་ཡོད་མཁན་པའི་ཀ་བཞག་སྟེ་ཡུལ་ལི་ནང་ང་རྒྱུ་ནོར་དཔལ་འབྱོར་རི་ལས་ཁག་གི་ཐོག་ག་ཁྱད་ལེབ་ཅེས་དང་མཉམ་པོ་ཡུལ་སྲུང་སྐྱོབ་བི་ཐོག་ག་འི་བི་བཞག་སྟེ་ཚོད་ལྟ་རྒྱས་སིན་ཅིག་ཨིན་ནོག་མོལ་ལ་མཛད་དོག། ནང་བློན་ནི་ཡུལ་ལི་རང་དབང་ལོ་སྟོན་རྒྱབ་པ་ཚུགས་པ་ཡུལ་ལི་ཁྱོག་ཐོང་གུན་ནི་ནང་ང་དུག་རྫས་ལེན་ཅེས་པད་ན་མེད་མཁན་ཅོ་ཅེས་སི་གཙོ་གཞུང་དམིགས་ཡུལ་ཆེན་མོ་ཡོད་དེ་ཨིན་ནོག་མོལ་ལ་མཛད་དོག། ནི་ཏི་ཨ་ཡོག་གི་ཤད་ད་མཛད་མཁན་ནང་བཞིན་ཡུལ་ལི་ནང་ང་ཕྱི་ལོ་2015-16 ནེ་2019-20ཚུགས་པ་ལོ་ལྔའི་རིང་སི་ནང་ང་ཧ་ལམ་བྱེ་བ་13མི་སང་མང་ང་མི་མང་གུན་ངལ་བ་ཅན་ནི་ཚད་ཉུང་སོང་སྟེ་ནོག་མོལ་ཏོག། ཡུལ་གང་པོའི་ནང་ང་ཕྱི་ལོ་2015-16གི་ནང་ང་ངལ་བ་ཅན་ནི་ཚད་བརྒྱ་ཐོག་ནེ་24.8ཡོད་མཁན་བོ་ཉུང་སོང་སྟེ་ཕྱི་ལོ་2019-20འི་ནང་ང་བརྒྱ་ཐོག་ནེ་14.96གི་ཀ་ལེབས་ཏེ་ནོག། ནི་ཏི་ཨ་ཡོག་གི་ནེ་ཤ་ནལ་མལ་ཊི་ཌི་མེན་ཤ་ནལ་པོ་ཝར་ཊི་ཨིན་ཌེགས་སི་ནང་ང་སྤེལ་ཏེ་ཡོད་མཁན་ནི་ནང་ང་འི་བོ་གྱུས་སོང་སྟེ་ནོག། གནམ་ལོའི་སྐོར་རི་ལས་ཁུངས་སི་ཤད་ད་མཛད་མཁན་ནང་བཞིན་ཡོད་ཅེས་ཅན་ནི་ཞག་ལྔའི་རིང་ལ་ཨུ་ཏར་ཁཱན་ཧི་མ་ཅལ་པར་དེཤ་མ་དྷྱ་པར་དེཤ་ཨོ་རི་ཤ་དང་ཇར་ཁན་རྒྱལ་ཁག་གུན་ནི་ནང་ང་ཆར་པ་ཤུགས་ཆེན་འབབ་ཅེས་སི་ཚོད་ཅོས་ཏེ་ནོག། ཧི་མ་ཅལ་ཨུ་ཏར་ཁཱན་ཐེས་ཏེ་ཡུལ་ལི་ལྷོ་ནུབ་བའི་ན་ས་ཁ་ཅིག་གི་ནང་ཆར་པ་མང་ཉུང་དང་ན་ས་ཁ་ཅིག་གི་ནང་ཆར་པ་ཤུགས་ཆེན་འབབ་ཅེས་སི་ཚོད་ཅོས་ཏེ་ནོག། ཨ་ཀ་ཤ་ཝཱ་ཎི་ལེ་ནས་ད་གནས་ཚུལ་ཐོན།